नमो भगवते वासुदेवाय। श्रीमद्भागवत द्वादश स्कंध नवम अध्याय। सुत उवाच सुत पौराणिक कहन्ति शुण शौनक आदि जति। एहि प्रकारे मार्कंडेय कले बहुस्तुति विनय। नर नारायण ता शुणी संतोष भावे कहिबाणी। भगवान उवाच हे ब्रह्म ऋषि तपोनिष्ठ समाधि जोगे ज्ञानी अट। तेणु तुम्भे सिद्ध होइल निश्चल भक्ति रे भजिल। मुठारे तप ज्ञान बळे वेदाध्ययन संयम रे। आम्भे जे संतोष होइलु व्रत आचार तप बळु। हेबे हो बर माग तुम्भे जाहा मागिब देबु आम्भे। मनोरथ पूर्ण करीण कुशले बर मागी घेन। विष्णु बदनु एहा शुणी कहन्ति मार्कंड मुनि। हरि हरि बोल। मार्कंडेय उवाच हे देव देव नारायण सकल जगत कारण। शरणापन्न तापहर विपत्ति पाप क्षय कर। परम पथ देखाइल कृतार्थ प्रभु मोते कल। बरे मो किबा प्रयोजन जेणु देखिली तो चरण। तुम्भर चरण को ध्याई श्रीपदे आत्मा को मिसाई। तुम्भ दर्शन पाइलई अन्य कि बर मागिबई। अष्टांग जोग धारणा रे देखंती देहर भितरे। जाहार चरण को ध्याई परम पद ब्रह्मा पाई। से तुम्हे मो चक्षु गोचरे दर्शन देई साक्षात रे। हे पद्म नेत्र चक्रपाणी हे पुण्य श्लोक शिखामणि। तुम्भर अनुग्रह हेब माया महिमा देखाइब। जे माया सकल लोकरे लोकपाला दिवस करे। सुत कहन्ति मुनि आगे मार्कंड विनय जे भावे। प्रसन्ने कहि भगवान ए तोर वांछा हेउ पूर्ण। माया महिमा मोर देख ए अन्ते लभ सर्व सुख। एमंत कहि बद्रिस्थाने विजय नर नारायणे। तहु मार्कंडेय आश्रमे रहिले वासुदेव ध्याने। जल पवन जे आकाश भू अग्नि पंचभूते वास। तावर जंगम पतंग कीटादि चारि खानी अंग। सबु वासुदेव स्वरूपे ध्यान करन्ति लय कल्पे। भावयुक्त होई मनरे भाव द्रव्ये पूजे विष्णुरे। केबे बा प्रेमे विह्वलित होई भूलई पूजा अर्थ। वासुदेव चरण लये ध्यान रे निमग्न से होए। अपना आश्रम रे थाई किछि दिन जे शेष होई। पुष्पभद्रा नदी तटरे स्नान संध्या सारी त्रिकाले। जोग ध्यान रे बसिछन्ति वासुदेवंकु हृदये चिंती। एमंते प्रचंड पवन बहे महाघोर शब्देन। आकाशे महाभय
ভয়ঙ্কর মেঘে উঠিলে শীঘ্রতর রথ অক্ষর পরকারে ধারা বৃষ্টি কলে শূন্যরে বিদ্যুৎ ঝটক শবদ বজ্র নির্ঘাত ইন্দ্রায়ুধ সে জলে ভূমি পূর্ণ হই সমুদ্রে লাগি উচ্ছুলই সর্বে একার্ণব হইলে তরঙ্গ লহরি উঠিলে পবন বহে জল মানে উল্লোলে লাগিলে গগনে কচ্ছপ কুম্ভীর মকর মৎস্য আদি যে জলচর এମାନେ ভাসিণ গর্জিলে সর্বে জଳରେ লীন হেলে সপ্ত সমুদ্র সপ্ত দ্বীপ হইলা এক খণ্ড আপ ব্রহ্মাণ্ড যাক পূর্ণ হই নির্ঘাত শবদে চড়ই এভাবে সমস্তে বুড়িলে যেণু সে বিষ্ণু মায়া কলে মুনি আপনা সঙ্গতরে জীবଙ୍କୁ ভিতর বাহারে দেখি জଳରେ নিমগন বিজুଳି তেজে খেদমন পৃথিবী জলমগ্ন দেখি ভয়ে হইলে মহাদুঃখী জল একার্ণব হইণ আকাশ পর্যন্ত লাগিণ জগত অন্তর্ধান হেলা পৃথ্বী আকাশ নদিশিলা স্বর্গে নক্ষত্র গ্রহ গণ জ্যোতিষ চক্র সমেতেণ সবু জলে এক হইলা সমস্ত জଳରେ বুড়িলা সে মুনি যোগ মায়া বଳେ ভাসিলে প্রলয় জଳରେ জটা মণ্ডল ফিটি ভাসে ଅନ୍ଧାର পথ প্রায় দিশে ক্ষুধা তৃষারে পীড়া পাই পবনে তরঙ্গে ভাসই মকর তিমি জন্তু গণে পীড়িত হই ঋষি ক্রমে ଅନ୍ଧାରେ দিগহীন দিশে বুড়ি জীবন মাত্র শেষে মহা আবর্তে পড়ি কাহি সে মুনি মোহিত হুই কাহি তরঙ্গে বুড়ি যাନ୍ତି লহରୀ ମାନଙ୍କେ ଉଠନ୍ତି କୁମ୍ଭୀର ମକରେ ବା କାହିଁ ସାନକୁ ବଡ଼ ଯେ ଗିଳଇ ତାଙ୍କ ତହୁଁ ବଳି ପଡ଼ନ୍ତି ଶୋକେ ଦୁଃଖେ ମୋହେ ମଜ୍ଜନ୍ତି କେବେ ତାହାଙ୍କ ଭକ୍ଷ ହୁଅନ୍ତି କାହିଁ ବା ଶୋକ ଭୟ ପାନ୍ତି ବ୍ୟାଧି ଦୁଃଖ ପାଇ ମରନ୍ତି ଆତ୍ମା ପୀଡ଼ିତେ ମୋହ ଯାନ୍ତି ହେମନ୍ତେ ଅୟୁତ ଲକ୍ଷଣ ଗଲା ବତ୍ସର ଦିନ ମାନ ଅତି ଆରତେ ମାରକଣ୍ଡ ଜାଣିଲେ ନିଶ୍ଚେ ଜୀବ ପିଣ୍ଡ ବିଷ୍ଣୁର ମାୟା ମୋହେ ପୁଣି ଭାସନ୍ତି ମାରକଣ୍ଡ ମୁନି ବିଷ୍ଣୁ ମାୟାରେ ଏକ ଦିନେ ଭାସି ଲାଗିଲେ ଉଚ୍ଚ ସ୍ଥାନେ ବ୍ରହ୍ମାଣ୍ଡ ମଧ୍ୟରେ ଜମ୍ବୁଦ୍ୱୀପ ନବଖଣ୍ଡରେ ସେ ସଂକ୍ଷେପ ଭାରତ ବରଷ ମଧ୍ୟରେ ଆର୍ଯ୍ୟାବର୍ତ୍ତ ନାମ ବିସ୍ତାରେ ଉତ୍କଳ ନାମକ ଦେଶରେ ଆର୍ଯ୍ୟାବର୍ତ୍ତ ଅଗ୍ନିକୋଣରେ ଦକ୍ଷିଣ ମହୋଦଧି ତଟ ସମୁଦ୍ର ଉତ୍ତରେ ପ୍ରକଟ ନାମ ଯା ଶ୍ରୀ ପୁରୁଷୋତ୍ତମ ସକଳ କ୍ଷେତ୍ର ଯହୁଁ ଜନ୍ମ ନୀଳାଚଳ ଗିରି ଶିଖରେ ଅକ୍ଷୟ କଳ୍ପ ବଟ ପରେ କ୍ଷେତ୍ର ବଟ ସମେତ ହୋଇ ପ୍ରଳୟ ଜଳରେ ଭାସଇ ପବନ ବଳରେ ନ ଚଳେ ସଳକ୍ଷେ ଜନ ଲୋକେ ମିଳେ ପଞ୍ଚକୋଶ ବିସ୍ତାର ହୋଇ ବେଡ଼ିଣ ଜ୍ୟୋତିର୍ମୟ ଦେହି ଜଳ ଉପରେ ତା ପଲ୍ଲବ ଫଳ ପଲ୍ଲବେ ଶୋଭା ଦିବ୍ୟ ସେ ଯେଉଁ ବୃକ୍ଷ ତିନି ଡାଳ ପୂର୍ବ ଐଶାନ୍ୟ ଯେ ଉତ୍ତର ପୂର୍ବ ଉତ୍ତର ମଧ୍ୟ ଶାଖା ଐଶାନ୍ୟ ଡାଳ ମଧ୍ୟ ଦେଖା ନବ ପଲ୍ଲବ ବଟ ପୁଟେ ଏକ ପୁରୁଷ ଜବାଙ୍ଗୁଷ୍ଟେ ସେ ବଟ ପୁଟରେ ଶୟନ ମାର୍କଣ୍ଡ କଲେ ତା ଦର୍ଶନ ଅଙ୍ଗୁଷ୍ଟେ ପ୍ରମାଣ ପୁରୁଷ ଆପଣା ପ୍ରଭୁ
ପ୍ରଭାରେ ସେ ଦୃଶ୍ୟ ପ୍ରଳୟ ଅନ୍ଧାର ଛେଦନ ମହାମର୍କତ ମଣିଶ୍ୟାମ ମୁଖଲୋଚନ ପାଣି କର୍ଣ୍ଣ ପ୍ରକାଶ କମଳ ଯେସନ କଣ୍ଠରେ ଶଙ୍ଖ ରେଖା ଅଛି ଶ୍ରୀବତ୍ସ ଚିହ୍ନ ହୃଦୟ ଗଛି ହୃଦୟ ବିସ୍ତାର ସୁନ୍ଦର ବ୍ରହ୍ମାଣ୍ଡ ସର୍ଜନ ସଂହାର ନାସିକା ଅତ୍ୟନ୍ତ ସୁନ୍ଦର ଭ୍ରୁଲତା ଧନୁ କନ୍ଦର୍ପର ନିଶ୍ୱାସ ପବନ ଚଞ୍ଚଳ ଚଳନ୍ତି କର୍ଣ୍ଣର କୁଣ୍ଡଳ ପକ୍ୱ ଡାଳିମ୍ବ ବୀଜ ପ୍ରାଏ ଦନ୍ତପନ୍ତି ଯେ ଶୋଭା ପାଏ ପ୍ରବାଳ ଅରୁଣ ଅଧର ଧର ହାସରେ ସେ ସୁନ୍ଦର ଅରୁଣ ପତ୍ର ଯେ ଲୋଚନ କଟାକ୍ଷ କୋଣେ ବିଲୋକନ ନାଭି ଉପରେ ବଳିମାନ ନିଶ୍ୱାସ ପବନେ କମ୍ପନ ଦୁଇ ହସ୍ତେ ପାଦ ଅଙ୍ଗୁଳି ଧରି ଚୁମ୍ବନ୍ତି ମୁଖେ ତୋଳି ଚରଣାମ୍ବୁଜ ମକରନ୍ଦ ମୁଖେ ଭରିଣ ସେ ଆନନ୍ଦ ବାଳକ ରୂପରେ ଶୟନ ମାର୍କଣ୍ଡ ବିସ୍ମୟ ଦେଖିଣ ଦର୍ଶନେ ଶ୍ରମ ଦୂର ଗଲା ଆନନ୍ଦେ ରୋମ ପୁଲକିଲା ପଦ୍ମପ୍ରାୟ ଚକ୍ଷୁ ବିକାଶୀ ପୁଲକ ରୋମା ବଳି ରାଶି ତାଙ୍କ ନାମ ପୁଛିବା ଅର୍ଥେ ମାର୍କଣ୍ଡ ବିଚାରିଲେ ଚିତ୍ତେ ବାଳକ ନିକଟେ ପ୍ରବେଶୀ ଉଭା ହୋଇଲେ ସେହି ଋଷି ବାଳକ ନିଶ୍ୱାସ ପବନ ବାଜେ ମାରକଣ୍ଡ ଦେହେଣ ମୁଖ ବିସ୍ତାର କରି ହରି ଗିଳିଲେ ମଶା ପ୍ରାୟ କରି ହୃଦୟ ଭିତରେ ପଶିଲେ ତହିଁରେ ବୋଲିଣ ଦେଖିଲେ ପୂର୍ବ ପରାୟ ସୃଷ୍ଟି ଅଛି ଦେଖିଲେ ମୃକଣ୍ଡର ବଛି ପୃଥ୍ୱୀମଣ୍ଡଳ ସ୍ୱର୍ଗ ଆଦି ଆକାଶ ସାଗର ପ୍ରସିଦ୍ଧି ଗ୍ରହ ନକ୍ଷତ୍ର ତାରାଗଣ ବରଷ ସପ୍ତ ଦ୍ୱୀପମାନ ପର୍ବତ ଦେଶ ଭୂମି ବନ ନଗର କ୍ଷେତ୍ର ଯେ ଆଶ୍ରମ ଦେବ ଅସୁର ଜନ୍ତୁ ଯେତେ ନଦୀ ସରୋବର ସହିତେ ବ୍ରଜ ଆଶ୍ରମ ବୃତ୍ତି ବର୍ଣ୍ଣ ଯେତେକ ଜୀବ ଜନ୍ତୁ ମାନ ପଞ୍ଚମହାଭୂତ ଶବଦ ସ୍ପରଶ ରସ ରୂପ ଗନ୍ଧ ଚତୁର୍ଦଶ ଭୁବନ ଗତି ଯେ କାଳ ଯୁଗ କଳ୍ପ ହୁଅନ୍ତି ବ୍ରହ୍ମାଦି କୀଟ ପରିଜନ୍ତେ ସର୍ବ ଦେଖିଲେ ଆଚମ୍ବିତେ ହିମାଳୟ ଯେ ପର୍ବତ ପୁଷ୍ପଭଦ୍ରା ନଦୀ ସହିତ ଆପଣା ଆଶ୍ରମ ଦେଖିଲେ ସମସ୍ତ ଋଷିଙ୍କର ମେଳେ ଏଭାବେ ବୁଲୁ ମୁନିବର ଗଲା ଅନେକ ସମ୍ବତ୍ସର ଦେଖି ମାର୍କଣ୍ଡ ଶ୍ରମ ଭାଗୀ ଭେଦି ନ ପାରି ମହାଯୋଗୀ ହରି ହରି ବୋଲା ସଂସାର ଦେଖିଣ ବିସ୍ମୟ ମିଥ୍ୟା ମଣିଲେ ସେ ପ୍ରଳୟ ଏମନ୍ତେ ପୁଣି ବିଷ୍ଣୁ ମାୟା ପ୍ରକାଶ କଲେ ବିଶ୍ୱକାୟା ଆପଣା ନିଶ୍ୱାସରେ ପୁଣ ବାହାର କଲେ ତତକ୍ଷଣ ପ୍ରଳୟ ଜଳେ ପକାଇଲେ ପୁଣି ସେ ଜଳରେ ଭାସିଲେ ପୂର୍ବର ଯାହା ଅନୁଭବ ପାଇଲେ ସେହି ପରାଭବ ପୁଣ ସେ ବଟ ତଳେ ଲାଗି ତା ଆହ୍ଲାଦେ ସୁଖ ଭାଗି ସେ ବଟ ପତ୍ର ପୁଟେ ଶୋଇ ବାଳକ ଚରଣ ଚୁମ୍ବଇ ଦରହ ଶୀତ ମୁଖ ତାର ଅପାଙ୍ଗ ଦୃଷ୍ଟି ମନୋହର ଲାଗିଣ ଆଶ୍ୱାସନା ପାଇ ଋଷି ସେ ବାଳକକୁ ଚାହିଁ ହୃଦୟରେ ତାଙ୍କୁ ଧ୍ୟାନ କଲେ ମନେ ଆଲିଙ୍ଗନ ବାଞ୍ଛିଲେ ଏମନ୍ତ ଜାଣିଣ ମୁକୁନ୍ଦ ଯେ ସ୍ଥିତି ହୃଦୟର ମଧ୍ୟ ହେମନ୍ତେ ପାର୍ଶ୍ୱରେ ଲାଗିଲେ ଦେଖି ଅନେକ ସ୍ତୁତି କଲେ ସେ କୃଷ୍ଣ ଅନ୍ତର୍ଧ୍ୟାନ ଗଲେ
আপনা মায়া দেখাইলে বিষ্ণু হুয়ন্তে অন্তর্ধান প্রলয় অন্তঃ তৎক্ষণ ক্ষণ মাত্রকে সর্বগলে মার্কণ্ড লোচনে দেখিলে পূর্বে আপনা আশ্রমরে ଯେଉଁ ଭାବରେ ବସିଥିଲେ ଆତ୍ମାରେ ଯୋଗ ଧ୍ୟାନ କରି ଚିତ୍ତରେ ଚିନ୍ତି ନର ହରି ଆସନେ ବସିଛନ୍ତି ପୁଣ ହେମନ୍ତ ମାୟାର ଭିଆଣ ଦକ୍ଷିଣ ମାର କଣ୍ଡ ଋଷି ଆଶ୍ଚର୍ଯ୍ୟ ମଣି ମନେ ତୋଷି সে বিষ্ণু মায়ার তদন্ত কেউ বা জানিব এ মন্ত কহই জগন্নাথ দাস কৃষ্ণ চরণে করি আস ভাবে কহই জগন্নাথ দাস ভাবে কৃষ্ণ চরণে করি আস হরি হরি বল। ইতি শ্রীমদ্ভাগবতে মহাপুরাণে পারমহংস্যাং সংহিতায়াং দ্বাদশ স্কন্ধে বালমুকুন্দ দর্শন কথনে নাম নবমোধ্যায়ঃ।